ဒီနေ့ရစွဲလေးခဏပြောပါအောင်မာနေလားရစွဲလေးမှာစာပါတက်တဲ့ဆက်ကိုဖတ်ရအောင်ဟုတ်အင်္ဂလိပ်လိုဆိုလို့ချင်းဗလားဟုတ်ပြီနော်ဒါစာပါစတက်တဲ့နေ့ကိုမှတ်ထားလိုက်တာအဲ့တော့ဘယ်နေ့ဆုံးလဲဆိုတာကြည့်ရတာပေါ့နော် يمالو سلوشي نل بلاي مدو لازو لازو قو يه تان دون يه شس لي قو بان الان قو ماري ديالا ويني اني چوك ديالا ويني نا جان قو پاو را نينا جا را ودي برو ويني نا جان چاني را ودو منا بنا نشي را جاو ما مان لو شمي نو چاو سا قريا ويني ساوا چاني را برازي قو نينا چا را အဲ့တော့ဆိုလိုတာကဓာတ်သွင်းတာနှစ်လအလုံးစုံနှစ်လလောက်ဆိုရင်ဒါပြီးတယ်ဒီစာဝါကအလုံးစုံပြောတာလေးဒါနော်သူအဖိတ်ဥပုံနားမဲ့ဆိုရင်ပြောတာလေဒါအသိမကြပါဘူးကဲစာမျက်နှာစရအောင်ပြန်နော်ဝိနည်းကလန်ခိတ်ဝိနည်းအနစ်ချုပ်တဲ့ဝန္ဒနာပဏာမနဲ့တကွာသိခါ၃ပါးကိုပြဆိုခံတဲ့ကျမ်းစာတစ်ခုစရေးပြီဆိုရင်မြမာတွေကဘာနဲ့စလဲဆိုတော့ဝန္ဒနာ၁၆ချင်းနဲ့စတယ်နော် အဲ့တော့နံပါတ်၁နိယံလေးကအားလုံးဆက်လာပါအောင်ဖရာတရားတန်ခါအားဖရာတရားတန်ခါဘုရားတန်ခါဖရာတရားတန်ခါအာသုံးပါးဝန္ဒနာဖရာရပြီနော်အဲ့တော့ဖရာရတရားရတန်ခါရယတနာသုံးပါးကိုဝန္ဒနာဘာလို့မလဲသုံးပါးပါဘုရားဘုမေတဲ့ဒါနိယံအချင်းကလေးအဲ့ဒါကိုဆယ်တော်ကြီးကအောက်မှာရှင်းပြထားတယ်တိတ်သောဤမှာဘိကဝေဝန္ဒနာကတမတိတ်သောတဲ့အင်္ဂုတ္တုနော် တရိယာအဲဒါကြောင့်ပထမဆင့်ဒီကံဒီဘက်မှာဘာတုတ်လဲတာဝန္ဒနာတုတ်ပထမဆင့်ရှိခိုးခြင်းသုံးမျိုးရှိတယ်တဲ့ရှိခိုးခြင်းဘယ်နှမျိုးရှိဝန္ဒနာဖျားကိုယ်တိုင်မေးတယ်ကတမတိတ်တော့ဘာသုံးမျိုးလဲပါဠိဖတ်ကြည့်နော်ကာယေနဝါစာယဝန္ဒတိမနတဝန္ဒတိကာယေနကာယဒွါရဖြင့်ဝန္ဒတိရှိခိုး၏ဝါစာယဝစီဒွါရဖြင့်ဝန္ဒတိရှိခိုး၏ ပနာဒမနောဓွာရဖြင့်ဝန္ဒတိရှိခိုး၏ကျန်ကိုကပါလေဒွာရဖြင့်ဆိုရွေ့ချက်ကိုချင်းဒီပါဠိတော်နှင့်လျော်ပေ၏တို့ရှိခေတုံးကမြန်မာနိုင်ငံမှာပြဿနာရှိခဲ့ဘူးလေနော်တို့ဓွာရခိုင်းတို့ဟဟလားရှိတယ်လေအဲ့ဓွာရခိုင်းပုဂ္ဂိုလ်တွေကရှိခိုးလို့ချင်းဩဃာတရှိခိုးလို့ချင်းကာယဓွာရဝစီဓွာရမနောဓွာရတို့ဖြင့်ရှိခိုးတာ ကံသမားတွေကလည်းကာယကံဝစီကံမနောကံတို့ဖြင့်ငင်းကြတာလေအာကာယကံဝစီကံမနောကံကမှန်တယ်အဲ့ဒါချွတ်လဲကာယဓွာရဝစီဓွာရမနောဓွာရကမှန်တယ်အဲ့လိုငင်းတယ်ဟိုလေဒီဆရာတို့ကြီးကဘယ်လိုဖြေလဲဆိုတော့ကာယဓွာရဝစီဓွာရမနောဓွာရဖြင့်ရှိခိုးခြင်းတည်တဲ့ဘာနဲ့ကိုက်ကြည့်လဲပါဠိဓွာရပါဠိဓွာနဲ့ကိုက်ကြည့်တယ်ဘယ်ပါဠိဓွာလဲသုဒ္ဓရာအဲ့ကြောင့်မငင်းနဲ့အဲ့တော့ပါဠိဓွာအလိုဆိ
ဟုတ်ပြီနောက်တစ်ချက်အထက်ကရာကြီးတို့၌ကဘောထက်ကရာကျမ်းနေမှာသကုနာရူပံဒိဋ္ဌဝတိကရဏဝတိနာသကုတိလဒဝဟရေနာရူပဒသနသမထေနာသကုဝိညာဏေနာရူပံဒိဋ္ဌဝဟိုပါဠိတော်ထဲမှာကသကုနာသကုဝိညာဉ်ဖြင့်ရူပံရူပယံကိုဒိဋ္ဌဝတွင်မြင်ရ၍ဒါဒီအဖွက်ကရဏဝတိနာသကုတိလဒဝဟရေနာကရဏမဟုတ်တာကာရဏဖြစ်လိမ့်မယ်နော်အကြောင်းအကြောင်းဟာလားတို့တာမဏေကျော်ရင်ဒီမှာပါပါတယ်ကြာအရောက်တယ်သ
سكو سراغو موشا وبدا قولا ملا نامل جوري سكو قو موشا باقولا سكو بدارا دي موشا سكو وينيا دي وبسا ارو بدارا غا اجان سكو وينيا غا اجو ازو دي باليا كرنا ودنا موبو بالا كارنا ودنا اجان يسابين سكو دي سكو يلدا وحارنا جادو امي روبا دانا دانا روبا يوم ميزان عشان نتصور وين نتصور وين يمشي روبا ندوى اما بين دانا لنا سكو وين ينا سرى دلع انا وين دا سكو وين يمشي ميمي دانا شابونا بورانا بانا اهو بورانا شيسيرو دي اهو سوجا غني بلو جودا سكو روبا نبدادي سكو سكو بدارا دي روبا روبا يوم نبدادي ممين دا مثلا อาเสตกัตตะไส้ไม่ရှိတော့တို့မျက်စိနဲ့မြင်တယ်မြင်တယ်ဆိုတာကမျက်လုံးကြီးကမြင်တာလားစိတ်ကမြင်တာလားမြင်တာလားအေးစိတ်ကတိတာနော်ဒါပေမဲ့စိတ်တန်နာပတ္တိစိတ်ကလည်းမမြင်ဘူးနော်အာသကုကတ္တစိတ်ဆိုတာမျက်စိမှမဟုတ်တာအဲ့တော့မျက်လုံးကလည်းစိတ်မရှိလို့မသိနိုင်ဘူးစိတ်ကလည်းမျက်လုံးမဟုတ်လို့မမြင်နိုင်ဘူးဒွါရဏမနတံကတ္တနိနာပနာ ပဒါဒဝိတုကေနာစေနာပတ္တိနတထကရာဖွင့်နေပြောနေတာပါနော်ဒွါရနဲ့အာယုံစကုပဒါဒနဲ့ရူပါယုံတို့ရဲ့ထိခိုက်မှုကြောင့်ဟုတ်လိုက်တာအေးပဒါဒဝိတုကပတ္တိမြင်နာမလိုက်တာအိတိတိပနေတာဓနုနာဝိသတိတိအာရီသူဝိယသတံဘာရကထာနာမဟောတိဟိုဓနုနာဆိုတာ၄ဖြင့်ဝိသတိဖောက်တယ်ဖြစ်တယ်နော် လေးနဲ့ပြတယ်လို့ပြောရင်လေးတစ်ခုနဲ့ပြလို့မရဘူးလေဘာတွေပေါင်းလဲများတယ်လဲပါတာပဲဒီလေးနဲ့ပြလို့မှမရတာများနဲ့ဖောက်မှာဖြစ်မှာနော်ဒါပေမဲ့စကားပြောတဲ့ခါကျတော့လေးနဲ့ပြတယ်လို့ပြောရတယ်နော်တကယ်တကယ်ထိတာကျတော့လေးရထိတာများထိတာအကြောင်းအကျိုးပေါ့နော်လေးကအကြောင်းများကအကျိုးပေါ့ဒါကြောင့်စကုဝိညာဉ်နေတာရူပံတိကဝါတိအဲ့မှာအယမေဝဲတာအထောတိနော်စာအမမနဲ့တလားအဟမေဝဖြစ်တာလေတလားအယမေဝလို့ပြန်လ
စောင်းပြန်လိုက်ထင်တယ်ဟဲ့လို့သိစစ်တာရပါပြီဗျာဟုတ်လားစောင်းပြေးထားရအောင်အေးပြီးရောပြီးရောအဲ့တော့ဆရာကဘာမှတ်ချက်ပေးတယ်လဲဆိုတော့အဲ့ဒီထက္ကရာစကားတွေကိုမှတ်ချက်ကြည့်မယ်ဆိုရင်လည်းကံဖြင့်ဆိုရင်ရှစ်ကိုချင်းပြီးဤထက္ကရာကြီးမြတ်နဲ့ကြော်ဤတယ်မြင်တာနော်အဲ့စကားမြင်တာတဲ့ကံဖြင့်ဆိုရင်ရှစ်ကိုချင်းပြီးဤထက္ကရာကြီးမြတ်နဲ့ကြော်ဤဆိုတော့အကြောင်းအကျိုးကိုပြောချင်တာနော်ဟိုပါဠိတော်မှာကဘာပြောလဲကာယဓာရဖြင့်ရှစ်ကိုတယ်လို့ပြောတယ်အဲ့တော့ကာယဓာရကအကြောင်းကာယခံကအကျိုးကာယခံဆိုတာစေတနာမလိုက်ရဲ့စေတနာဘိက္ခူကံမဝဒာမိတိစေတနာဆိုတာကံကံဆိုတာစေတနာအဲ့တော့ကာယေနကိုတိုင်းရင်ဟောတာကကာယကံလားကာယဓာရလားကာယကံအဲ့တော့ကာယဓာရကခန္ဓာကိုယ်ပေါ့နော်ဒီခန္ဓာကိုယ်ကအကြောင်းခန္ဓာကိုယ်ကအကြောင်းပြီးဖြစ်ပေါ်လာတဲ့စေတနာကအကျိုးကွဲလားကွဲလားကွဲပါဗျာဗဇက်ကအကြောင်းအဲ့ဗဇက်ကအတန်တွေကိုနော်ဒါတဒီအတန်တွေကိုဖြစ်စေတဲ့ sorry အကျိုးပေါ့နော်သူကအတန်ကအကျိုးပေါ့နော်အတန်ကအကျိုးဖြစ်မယ်အတန်ကိုဖြစ်စေတဲ့စေတနာကဘာဖြစ်လဲအကြောင်းဖြစ်မယ်စေတနာကအကြောင်းဖြစ်မှာပေါ့နော်အေးအဲ့ဒါဆိုလိုချင်တာကအကြောင်းအကျိုးဆက်နွယ်မှုကိုပြောချင်တာနော်အဲ့တော့သက္ခုနာမှာသက္ခုပတာဒါဖြင့်သက္ခုဝိညာဉ်ဖြစ်တယ်ပေါ့နော်အဲ့တော့သက္ခုပတာဒါရဲ့သက္ခုပတာဒါရဲ့သက္ခုဝိညာဉ်ရဲ့ sorry နော်သက္ခုပတာဒါကိုအကြောင်းပြုပြီးတော့သက္ခုဝိညာဉ်ဖြစ်ပေါ်လာတယ်အဲ့အရင်လိုမျိုးအကြောင်းအကျိုးဆက်တယ်လို့ပဲတဲ့ကာယေနဝါစာယမနတာဒီကာယကံဝစီကံမနောကံဆိုတာဟိုတနည်းအားဖြင့်ပြောမယ်ဆိုရင်ဥပ္ပစာပေါ့နော်နည်းနည်းဟိုမုန်းချတယ်ဥပ္ပစာတွေသင်မှုတဲ့ပုံကိုဆိုရင်ဒီကနားလည်တယ်နော်အဲ့တော့ပြောချင်တာကကာယဓာရဝစီဓာရမနောဓာရဖြင့်ရှစ်ခုတယ်လို့ပြောချင်သည်ဓာတ်ရိုက်ပြောတာကာယကံဝစီကံမနောကံဖြင့်ရှစ်ခုပါတယ်လို့ပြောချင်သည်ဥပ္ပစာလို့ပြောတာဟုတ်ပြီနော်အဲ့လိုမုန်းချဥပ္ပစာအဲ့လိုပဲဒါကြောင့်กายกันเน่เป็นชิโกชิโกกายดวาระเน่เป็นชิโกจนทุกข์ลงมันเน่มันยิงเน่บ่เนาะเออดาเลดี้เซรอยชิมิถ่าล่ะจู่ว่าแล้วไม่ใจวะนะเลดี้เซรอยญัดน่ะไล่เดจู่ว่าแล้วอภิเตญญ่าล่ะบ่เนาะจู่ว่าแล้วอ้าดาเซรอยญัดน่ะไล่เดดากายดวาระกะปุเป็นเน่พะยาฮ้อมากายดวาระป้าเด้จู่ว่าแล้วเนาะดาสกากัดเปาะเน่จ่าล่ะบ่เนาะเออมุขชาอุปสาบ่เปียดวาระเน่ชิโกดากะมุขชานี้โลปัดกายกันวจีกันมโนกันเน่ชิโกดากะဥပ္ပဇာနီးလို့မှတ်ဘယ်တော့မှမရပြီနော်ဒီတဲ့ပုတ်တိတ်ကျဲသွားရင်လည်းမကောင်းတော့
ရောပုံကတဲ့စကုတိလဲဒွါရယုံမျိုးဖြစ်ဤတဲ့တာယဝစီတို့တိလဲဒွါရယုံမျိုးဖြစ်ကြကုန်ထွက်ကြစကုနာရူပန်ရိဒ္ဓဝါနဲ့စကုနာဟူသောစကားသည်တာတံဘာရကထာကာရဏုပ္ပစာဒါဟိုဓမ္မစရိယတင်ခဲ့တဲ့ပုဂ္ဂိုလ်ဆိုတိတဲ့ကာရဏုပ္ပစာအကြောင်းအကျိုးဆက်ဆက်မှုပေါ့နော်အဲ့တော့ကာယေနဝရဏိနိုင်ကာယေနဟူသောစကားသည်နော်တာတံဘာရကထာကာရဏုပ္ပစာစကားမျိုးပဲဒီတဲ့နော်ဆိုတာကကာယေနမှာ กายะดวาระติมุขฌะกายะกันติอุปัสสะวาสายะมาวสิดวาระติมุขฌะวสิกันติอุปัสสะมนาตามะมโนดวาระติมุขฌะมโนกันติอุปัสสะอะจังมุขฌะอาภิญชิโกราอุปัสสะอาภิญชิโกราอะจังดวาระเนชิโกชิโกกันเนเปชิโกชิโกนะคุโลมันเด้โลมัดจะบาเปียเนาะแกสัมมิตนะ 2 ตัวอย่างอ๋อดาชิโกเนี่ยคําว่าญิงกุญญีจะโลเสรุญาชิ้นไปตาล่ะทีนี้คิดว่าไอ้มันญิงတော့ก็ดูเลยเนาะไอ้มันจ้าไม่တော့ไอ้กายะกันนี่กายะดวาระนี่ญิงน่ะไอ้มันจ้าไม่တော့ ဒီနေ့ခေတ်တော့အဲ့မှာညင်းတော့ဘူးတူတယ်เนาะအဲ့မှာကြားမိတော့အဲ့ကာယကံဒီကာယဒေါရတွေညင်းလိုက်တယ်မကြားမိတော့ပြီးညင်းသွားမိတယ်တူတယ်နော်အင်းအဲ့ဆိုဒီဘက်သာမျက်နှာနှင့်မှာဆောင်ပုံးနံပါတ်1ကိုသွားမယ်နော်ပါပါဗျာယဟန်တရားအမျက်ချသုံးပါးခြင်းသိက္ခာတဲ့ကဲဆိုလိုက်ပါဦးယဟန်တရားယဟန်တရားအမျက်ချသုံးပါးခြင်းသိက္ခာယဟန်တရားဘယ်နှပါးရှိလဲသုံးပါးသုံးပါးခြင်းသိက္ခာမြတ်စွာဘုရ
อดีตบาติไปขะจิตไถ่ต่อจองไปขะจิตต้องแอจิตต้องไถ่จิตต้องเป็นโลไปขะยะหันโดรวยกูยินรวยจิตสยาอัจจิตต้องกูชื่อแหละบ่อดีตีละไปขะอดีตสิทธะไปขะอดีตปัญญาไปขะด้วยล่ะครับเปลี่ยนเปล่าได้ไปเนาะ อดีตปัญญาเตขะด้วยล่ะเราจะหันดูจิตสยาเตขะ3บาสิบาเลยเนาะแก่นะเป็น3ทัชเช่มั้ยสรุปว่าอาดิบรหมสริยานิอาดิบรหมสริยานิอดีตบรหมสริยานิอภิธรรมสาริกะอีนวะตีละตาตนะเตก่อนเนี่ย ตีละไตรขาตมาธิไตรขาปัญญาไตรขาโลไตรขาต้องมาရှိတာပါနံပါတ်1ตีละไตรขาကိုကျွန်တော်ရှင်းပြတာအဓိတီလာတာသနာနဲ့အဓိတီလာไตรขาအတူတူပဲတဲ့ဆိုတာကတာသနာလို့ပဲပြောပြောတိတ်ခါလို့ပဲပြောပြောအတူတူပဲတီလာတာသနာတမာတိတာသနာပညာတာသနာအတူတူပဲနော်အဲ့တော့တာသနာလို့ပြောပြောတိတ်ခါလို့ပြောပြောအတူတူပါတဲ့အဲ့မှာတတိထားကြီး ตีละตาธนาตีละไตรขาโลไม่ต้องมั้ยเนี่ยชื่อมาสกาตะลงโกนี่แหละบาแลอธิอธิตีละล่ะครับเออเสร็จแล้วเนี่ยยีท่าเลยหลุโดอี5บาตีละ10บาตีละ18บาตัวอุบุตีละโดแท้ลงแก่ทุ่ญเญต่อตีละไตรขา묘ผิ่ยล้วยทุนบาต่อตีละโดโกอธิตีละไตรขาโซตีเข้าไปเนาะ လူတွေကျင့်နေတာကမာပါတိလာကျင့်နိုင်တယ်။နောက်ဥပုပ်တိလာတွေလူတွေနော်၈ပါးတိလာတွေကျင့်တယ်၁၀ပါးတိလာတွေကျင့်တယ်။တော့ယဟန်တာမနေတွေကျင့်ရတဲ့တိလာကလူတွေထက်ညံ့လာမကြောက်ဘူးလား။ညံ့ပါပါ။ယဟန်တွေကျင့်တာအကျဉ်းချုပ်တိလာဘယ်လောက်လဲ။ညံ့ပါပါ။၁၂၉ပါး။ကိုရင်တိလာ၁၁၉။ယဟန်တိလာ၂၂၉ပါး။ ไอ้တော့ကိုရင်တိလာယဟန်တိလာတွေကလူတွေထက်များတယ်မလားမှန်ပါအဲကြောင့်အဓိတိလာအဓိဆိုတာလွန်ခဲ့တော့တိလာတိလာပေါ့နော်လူတွေထက်လွန်ခဲ့တဲ့တိလာအဲ့ဒီလိုနေ့ရက်29တဲ့တိလာဆိုတာတဲ့မြတ်စွာဘုရားတို့ဖွင့်တော်မူသောအခါ၌သာလောကနိုင်ဖြစ်ပေါ်သည်တဲ့နော်ဒီနေ့ရက်29တဲ့တိလာတွေကဘယ်အခါမှကျင့်သုံးခွင့်ရှိမြတ်စွာဘုရားဘုရားအေးအဲ့တော့တို့ အခုဘုရားသာသနာနဲ့ကြုံလို့ဒီသီလတွေကျင့်ရတာနော်ပါပါအကြီးသာသနာကွယ်သွားပြီဆိုရင်သီလဘယ်နှပါးပဲကျင့်လို့ရမှာပါပါအလုံးစုံပါပါသေဘာသီလပဲကျင့်လို့ရမှာနော်အေးအဲ့တော့ကြောင့်ဘုရားသာသနာနဲ့ကြုံတုံးညနေ29ရက်သီလတွေဥစဉ်နေကျင့်ကြနော်ပါပါဒီသီလတွေကဘုရားသာသနာနဲ့ကြုံတုံးမှကျင့်ရတာအဲ့တော့ဒီနေ့ခေတ်ကြတော့သာသနာပြတ်နေပြီကျင့်ကြမလို့တော့လုံးနေတယ်နော်သာသနာမှာကြုံတုံးကျင့်ရတာကျင့်ပ
ติญญ์กู้สิทธิ์เนี่ยมาตะคู่ต้นไหลตะคู่จิ้นตะคู่ต้นหินตะคู่จิ้นบังคู่ต้นไหลตะคู่จิ้นจ้ะเนาะเอ๊ะไอ้เราจะพญาตาตนาเนี่ยจုံมาดีตีละฤาจิ้นไว้ยาล่ะกูยินนี่เนาะเตขิยะฤาเนาะสรตะขณกะโหสลีมาดาดีจิ้นโหฤาเนาะตาตนากวยตัวหินยะติไปไว้ยามายะติไว้หินฉิบาตีละเสบาตีละถ้าเว้จิ้นมาเนาะกูยินตีละฤาเนี่ยจะใส่คนตะตีละฤาจิ้นมาบ่ฮู้อะจังพญาตาตนาเนี่ยจုံดงกูเป็นสิ้นเนาะ ชูกะพะยาตานะเนี่ยจုံดงผู้เป็นสิ้นเนาะเสมสิ้นเนาะอชูกะพะยาตานะเนี่ยเสมสิ้นนี่ล่ะวาลิมะยาอุล่ะดีอาลิมะยาอุล่ะวินิโอเสมสิ้นเนี่ยเนาะวินิเสมสิ้นเนี่ยเฮาเพิ่นถ้าตัวนี้ดีกาดีสองพวกกูเปียสุนะอาดิบรหมสริยะนี่อาดิบรหมสริยะนี่ตะวินะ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 ต
سريا تيلاي أبي تما ساريكا تيلاي بيو تيلا برميوشي با تيلا نه با تيلا آدي برما سريا تيلاي أبي تما ساريكا تيلا دي تيلا ريكا لوري ته لون كي لو دي تيلا لو خودي نالا بلاي أبي تيلا غو أبي جان دي تيلا و خوبا دي لو ميغو ميلا يه ميغو بيا بيدنو أبي تيلا غو لو مي با دي با بيا بلاي آدي برما سريا تيلا نه أبي تما ساريكا تيلا با جان خورا لے لوري تيلا چه โยมเตตอจาอดีตีลาหูขอบาดียาบิละยาบิละเออเดี๋ยวสิ้นซ่าดาชื่อดิล่ะวุณียะตะไกษาวาโกนี่สามวยผีไข่ไปแล้วอ๋อแล้วไม่ไก่ก็มาแล้วสิ้นซ่านี่ล่ะครับครับบ่ดูล่ะเออสมซูเนาะอ่าบะนะคุณนี่ก็ดาสาวาโกตะเหมี่ยวอ๋อมีแก่บาดีบ่เนาะพี่รอเราต้องสาวาสาวต้นใต้เนาะเป้มาแล้วสิ้นซ่านี่ล่ะสาวาสาวต้นเนี่ยเป้กูเป้ยะไปเช่นมั้ยครับมาสาวาตะขึ้นมาเช่นฮล่ะครับโอ้ยตะเบลเอาเตี่ยวๆตะเบลเอาเตี่ยวๆครับ อาสาซ้องใต้เนาะอ๋อแล้วมากันมาละสิ้นซ่านี่เลยเนาะตอนนั้นมั้ยล่ะอ๋อครับโอเคสาวาอาสาซ้องใต้เนาะปกติอ๋อแล้วมากันมั้ยอ๋อแล้วมาบอกว่าขอเลยตื่นแล้วพี่ซ้องเนาะเล่มมาบ่เนาะเออโหดีอ่ะตะแกตะมาเนาะครับโอเคเป็นตะบ้าจันเลยจี้อ่ะวะเน้ยเนาะตะกูก็เล่มมาทั่วอ่ะตัดตาเราเนาะเล่มมาตึกมาทั่วเราอกลงใต้เนาะเล่มมาปัญญาทั่วมั้ยล่ะปัญญาเราสิเลยปัญญาเราสิเล่มมาปัญญาทั่วมั้ยโอเคเอาพี่เนาะตื่นแล้วก็อาส
Okay, ayo tila nanya sih deh, no? Adi demasri ya tila ne, abi demasari kah tila. Di tila nanya di deh, luri ya tila cem, yellow, longe, lodugo, di tila u khobari. Okay, nah sesama, no? Awak mah, sambung nempel le. Okay, soalnya bang, naya nese kena tuh. Naya nese kena tuh, tila tila. Ayo, kau nengah tila nanya, kau masih nanya deh, batila deh, batila. ไอ้พัดได้คําว่าคุณน่ะเปรมะหรือเปล่าครับเปรมะครับต่อปาลีโกพะเยปาลีตันพัดเนาะครับบาถะชายยาเยยาเยกะตัวรากะกะลาลาลิยาเยสุรารากะกะลาลาเนาะตัวก็ราตันแม่พัดแม่พระเนาะพระแม่พัดเออผมเหมียวมาเนี่ยก็ยาเป็นลาลายาเยลาลาเนาะโหอตันก็ตันแม่พัดได้ปาลีมาจ้ะรอยาเป็นตันก็ตะคูยาเยตันก็ตะคูเออกูก็บาถะชายยาเยสุรอพระเออพระมะบ่เนาะ พระมะพญามะหมู่พระมะเออเนี่ยนะเสคนะตัวอเจอาทิตาเนาะอาทิธรรมสริยาทีละโสติมาเด้ปาฏิหมอกมาอเจลาตอเนี่ยนะเสคนะบาตอไตขะบุทีละโกโสติเออชิมิเนาะเนี่ยนะเสคนะตัวทีละโกบาทีละโลกอาทิธรรมสริยาทีละ อาจารย์อภิเผยมาสรุปยะหันโตอิอาจีวัฏฐมกะตีลาเด้เนาะเออเนี่ยนะเสคนเดตีลาตมโหอาจีวัฏฐมกะตีลาโกอาทิธรรมสริยาตีลาขอเลยบาเพิ่นโลอาทิธรรมสริยาตีลาขอเลยสุดอ้ายมาปาลีนี่ตะลงเฉยบาตาเนี่ยมาสรุปอาทิสุดาบาเลยอสบรหมสริยาสุดาติเนี่ยมา2မျိုးရှိတယ်လေဟိုမေကဗြဟ္မစရိယာနဲ့သာသနာဗြဟ္မစရိယာဒီเนี่ยဘာဗြဟ္မစရိယာလဲ မေကဗြဟ္မစရိယာမေကဗြဟ္မစရိယာဤအစဖြစ်သောကြောင့်အစအဦးဖြစ်၍အာတိဗြဟ္မစရိယာတိလာမိရှင်းပြီနော်ဆိုတော့ဒါက
တရားအထုတ်တဲ့ပုဂ္ဂိုလ်တွေဒီဘယ်ကစမှာလဲသီလကစဒီသီလမပါဘဲနဲ့တရားရနိုင်မလားမရပါဘူးအဲကြောင့်တပည့်တော်တို့ကဗျာဒီဘဝမဖို့နိဗ္ဗာန်ကိုရချင်ပါတယ်လို့ပြောရင်ဘယ်ကစချင်းရမလဲသီလပါဘူးအဲကြောင့်သီလဒီအစမို့လို့သူကဘာသီလခေါ်မလဲအာဒီဗြဟ္မာစရိယသီလအစကအာတရားထုတ်တယ်တော်ထွက်တယ်လို့ပြောတယ်ဝီနည်းကိုဖယ်ထားတယ်မရဘူးတော့ပါဗျာဝီနည်းကိုဖယ်ထားလို့မရဘူးဝီနည်းကိုဖယ်ပြီးတော်ထွက်လို့လည်းမရဘူးဝီနည်းမပါဘဲနဲ့တရားကျင့်လို့မရဘူးအဲ့တော့မဘုံနိဗ္ဗာန်ကိုလိုချင်တဲ့ရင်ဝီနည်းပါပါဖြစ်မယ်အဲ့တော့ဝီနည်းသီလသည်နော်အဲ့ဒါသာသနာရဲ့အစခုနပြောပြပြလေးတိခါ၃ပါးလေးသာသနာ၃ပါးလေးသီလသာသနာတပါးလေးသာသနာသိညာသာသနာသာသနာ၃ပါးမှာသီလသည်အစလားအလယ်လားအဆုံးလားအစအဲ့တော့အစမကောင်းမဲနဲ့အလယ်တွေအဆုံးတွေရပါမလားအဲ့ဒါအစာကောင်းမှဘာသိချလဲ။ဒီအကြောင်းကိုရင်တို့တီလာကိုဖြစ်ပဲလို့မရဘူးတော့။သာသနာမှာအစတည်တီလာပဲ။အစဖြစ်တဲ့တီလာမှာမရှိရင်သမာဓိပညာနော်။ဝေးတယ်ဝေးတယ်။ကောင်းပြီ။အဲ့တော့အာဒီဓမ္မစရိယတီလာရဲ့အဓိပ္ပာယ်အာဒီဓမ္မစရိယတီလာအရာဘာယူရမလဲဆိုတော့ကွဲပြီနော်။အဲ့တော့အာဒီဓမ္မစရိယအရာဘာကိုယူရမှာလဲ။128တော်တော်တီလာ။တနည်းအားဖြင့်ဘာပြောမလဲ။အာဇီဝတ္တမကတိလဟုတ်ပြီ။ဘာဖြစ်လို့အာဒီဓမ္မစရိယတိလခေါ်လဲ။မေဃဓမ္မစရိယဤအစဖြစ်သောကြောင့်အဲ့မြင့်တထားလေ။ထိုတိလသည်မေဃဓမ္မစရိယဤအစအုပ်ဖြစ်၍အာဒီဓမ္မစရိယကတိလမြည်ဤတွေ့လား။အဲ့ဒါအကြောင်းပြချက်လေ။အကြောင်းပြချက်လေ။စာရင်သေးနေတာဒုံမွေးနဲ့လေကွယ်နော်။ဒုံမွေးနဲ့အဲ့တော့ဆရာတော်ကြီးကကျမ်းဂန်နဲ့မညီဘူးလို့သူများတွေအပြစ်တင်မှဆိုးလို့ကျမ်းကိုထည့်ပေးတယ်တွေ့ရကျမ်းကိုပါဠိတွေ့လားမေဃဓမ္မစရိယတာအာတိဘာဝဘူတံဒီအာတိဓမ္မစရိယကံအာဇီဝဓမ္မကတိလတ်တေတံအာတိဝဆနံတွေ့လားနော်ဘာဖြစ်လို့အာတိဓမ္မစရိယခေါ်လဲဆိုတော့တဲ့မေဃဓမ္မစရိယတာအာတိဘာဝဘူတံမေဃဓမ္မစရိယဤအစဖြစ်၍ဖြစ်တဲ့အတွက်ကြောင့်အာတိဓမ္မစရိယခေါ်တယ်အရာကောက်ပါဆိုလို့ချင်းအာဇီဝဓမ္မကတိလတ်ကိုရကောက်တယ်ဒါဝိသုဒ္ဓိမထက်ကလားဟုတ်ပြီနော်โอเคနောက်တစ်ခါအစအဝူဆိုဒီကဆိုတာနည်းနည်းလေးထက်ချက်တယ်ဘာဖြစ်လို့ဒီသီလကိုသာသနာတော်ရဲ့အစလို့ပြောရတယ်လဲပေါ့နော်ဟုတ်လားဟုတ်ပါဘူးဘာဖြစ်လို့ဒီသီလကိုသာသနာတော်ရဲ့အစလို့ပြောရတာလဲတွေ့လားဟုတ်ပါဗျာနည်းနည်းလေးညှို့ထောက်ပြီးကြည့်နော်တခြားတပည့်တော်ကတခါသလင်းစာချတဲ့အခါမှာမြန်သွားလို့ချင်းတော်သွားတာရှိတယ်နော်နန်းတဲ့အခါအချစ်အယံမှတတ်သောနေအရုံသည်ဆုလဲစာဖတ်မှားတယ်အာရုံနဲ့အာရုံလားအရုံလားအေးလူတွေကတော့မသိလို့မှားတာမှားပါစေဟဲ့တို့ဘုန်းကြီးတွေမမှားသင့်ဘူးနော်အဲကြောင့်အာရုံဆွမ်းလို့ခေါ်မလားအရုံဆွမ်းလို့ခေါ်မလားရေးချင်မဟုတ်ဘူးနော်ပါဠိလိုအရုဏကလားအရုံဆွမ်းအချို့ကလားအာရုံဆွမ်းကတ်မဲ့တယ်မဟုတ်အရုံဆွမ်းကတ်လူတွေကအာရုံဆွမ်းလို့ခေါ်တယ်နော်โอเคနန်းတဲ့အခါမှာတဲ့နေ့တနေ့ရဲ့အစပေါ့နော်နေ့တနေ့ရဲ့အစဒီဘာလဲနေနေခင်ဗျာအရုံတော့နေမထွက်ခင်နော်ဟိုတိတိကျကျပြောမယ်ဆို24မိနစ်လောက်ပေါ့နော်နေမထွက်ခင်24မိနစ်လောက်မှာကောင်းကင်ပါလေရဲပြီးတော့တက်လာနေမထွက်သေးဘူးနော်နေမထွက်သေးခင်မှာကောင်းကင်မှာအရှင်းမြတ်အရှင်းအယက်မျက်နှာမှာညည်းပြီးတက်လာတဲ့အကြောင်းကိုဘာခေါ်လဲအရုံရောအရုံတက်တယ်လို့ခေါ်တယ်အဲ့ဒါဒီနေ့တနေ့ရဲ့အစပါအဲ့တော့အရုံတက်ပြီဆိုရင်ဒီဘက်တနေ့ကိုကူးသွားပြီနော်အေးနောက်တနေ့ကူးသွားပြီအဲကြောင့်ဘုန်းကြီးတွေကိုဆုံးကပ်မယ်ဘုရားဆုံးတော်တင်မယ်ဆိုလို့ရှိရင်အဲ့ဒီနေအရုံတက်မှဘုရားဆုံးတော်တရားမယ်တန်ခါတွေကိုဆုံးကပ်ရမယ်တန်ခါတွေကိုဆုံးလောင်းရမယ်အဲ့တော့နေအရုံဒီထိုနေ့ဤအစအဝဖြစ်၍ထိုနေ့၌အတွင်းဝင်ဖြစ်လေတကဲ့သို့ဆိုတာကအရုံဒီဟိုဘက်နေ့လားဒီဘက်နေ့လားအရုံတက်ပြီဆိုလို့ရှိရင်ဒီဘက်နေ့တနေ့ရဲ့အစအဲကြောင့်အရုံတက်ချင်းဒီဒီဘက်နေ့မှာပါဝင်တယ်အစနော်ဒီတနေ့ရဲ့အစအခုတပည့်တော်တို့ဒီနေ့ကအင်္ဂလိပ်လို့ဆိုလို့ရှိရင်ဒါ16ရက်နေ့ပေါ့နော်ကဲ16ရက်နေ့အရုံဒီမတက်သေးဘူးလားတက်ပြီလားတက်ပါပါဘုရားဟုတ်ပြီနော်ဒီနေ့မနေ့ပါအရုံတက်ခဲ့တာဒီဘယ်နေ့အရုံလဲဆိုရင်16ရက်နေ့ရဲ့အရုံတချို့ကညင်းကြတာပေါ့နော်အရုံဒီဒီတနေ့ရဲ့အစလားအဆုံးလားညင်းကြတာပေါ့နော်ထက်ကြတာဒီထက်မှညင်းကြတယ်အဲ့တော့မှတ်ထားအရုံဒီဒီတနေ့ရဲ့အစအဆုံးမဟုတ်ဘူးနော်ဒီတနေ့ရဲ့အစအဲ့ဒါကြောင့်တဲ့ဒီ128တဲ့သီလတွေဟာလည်းပဲတောတာပတိမေဃသီလဤအစာ
ما ليه ماشي ده ملا تودا بدي ما تكرهين ما ناقني ما رجع ما سنجي يا مانو تودا بدي ما هو ميا بينه ناقني ما رجع ما دي يا بابا أنا جيتو تودا بدي ما جا أروه ما أنا تودا بدي ما هو يا جنة سوينه بعو يمشي يا ملا أنا تودا بدي ما كا تيلاي أسا أو شيء أني بسيء تودا بدي ما كا تيلاي تينجو يدوا جنو ياوي ครับพี่เนาะไอ้เราเรียกมาตาเสียนะครูบาบาเรอรงสุราดิษณะเนี่ยอสาผิดเลยสุราเลยมาตาเสียชื่อเนี่ยพอนี้ดูซะเป็นตีละดิแม้เยอสาเลยอรงมะเตเป็นเนี่ยดิษณะเลยสุราไม่ใช่หูเนาะอรงตะบี้ก็มาดิสุราถั่วตาไอ้ใต้เป็นตีละมะปาเป็นเนี่ยตีละไม่ผิดจริงเป็นเนี่ยโตตาปันผิดเลยสุราใช่ไม่ใช่ใช่ครับพี่ เอออ่ะตรีดูป่ะอะแล้วจ้ะดีตีละโกปาลีโลบาตีละขอมะแลอาทิเบมาสริยาตีละมะลีบาเยอสะเข้าไปเนาะอะจ้ะยะคุกาลอีตีละเนี่ยปิสงจากงตอตีละวันตะยันโตติอริยาปุคคโขฉิยอกโดတွင် တိလာကိုဖြစ်ချင်နေတဲ့ပုထုဇဉ်ဆိုလို့ချင်းဘာပုဂ္ဂိုလ်ထဲမှာပါမလဲတိလာပါပါဘုရားပုဂ္ဂိုလ်ထဲမှာပါတယ်အဲ့တော့တန်ခါစရင်ထဲမှာပါတယ်နော်တန်ခါတရဏံကိစ္ဆာမိတန်ခါတရဏံကိစ္ဆာမိမှာတန်ခါဆိုတာအရိယတန်ခါကိုပြောတာနော်အေးအရိယတန်ခါ၈ပါးပေါ့နော်မေကရန်၄ပါးဖလထံ၄ပါးအဲ့တော့တိလာဝန္တပုထုဇဉ်သည်ဘယ်တန်ခါထဲမှာပါလဲမင်းတခါတန်ခါထဲမှာပါတယ်နော် ဒီအာဒီဓမ္မစရိယတီလာဖြစ်တဲ့เนาะနေ့ရက်29ရက်တီလာကိုဖြစ်ကျင့်နေတဲ့ရဟန်းတော်များသည်เนาะဒါတိခ္ခသံဃာထဲမှာပါတယ်ဒါကြောင့်သံဃာတရဏံကိစ္ဆာမိထဲမှာပါတယ်လို့မှတ်။ကြောင်းပြန်လိုက်တီလာမဖြစ်ခြင်းဘူးဒုတိယဖြစ်နေမယ်ဟုတ်လားဒုတိယဆိုလို့ချင်းသံဃာတရဏံကိစ္ဆာပါပါမလားပါပါဘုရား။တတိထာတော်တတိထာတော်လူတိုင်းမိမိတို့ကို ဘုရားတရဏံကိစ္ဆာမိဓမ္မတရဏံကိစ္ဆာမိသံဃာတရဏံကိစ္ဆာမိဆိုးနေတယ်အဲ့တော့မိမိကိုယ်ကိုတန်ခံတရဏံကိစ္ဆာမိထဲမှာပေါအောင်ပြုစိုက်ပါဟုတ်ပြီနော်အေးဖြစ်နိုင်လို့ရှိရင်တော့အနည်းဆုံးသောတာပန်ဖြစ်အောင်ကြည်ကြသောတာပန်မဖြစ်နိုင်ခဲ့သည့်တိုင်အောင်အနည်းဆုံးတော့နေ့ရက်20ခုနှစ်တည်းတီလာတွေနဲ့ပြည့်စုံအောင်ကျင့်ကြပါဗျာကဲကျမ်းထောက်လေးကြည့်အောင်အဲ့တော့လေဒီဆယ်တော်ကြီး
ပါဠိတော်ကတိခောဘိက္ခုတဲ့တိခယဟန်ဆိုဒီမှာဆိုပြီးတော့ဖွင့်တယ်ခင်ဗျာကြာကပုရုဇေနကလျာဏိနတတ်တယ်ကလျာဏပုရုဇေနတကွာတတ္တအရိယအရိယခဏရောက်ဟိုမေကနံဘုဂိုလ်၄ယောက်အောက်ဖလတံဘုဂို၃ယောက်တိခဘုဂိုမလားမှန်ပါဒီမှာဥပဇာတဲ့တခါဘုဂိုသိပါတယ်ဗျာနော်တိခဘုဂိုခဏရောက်ရှိတယ်မလားမှန်ပါအဲ့တော့မေကနံဘုဂိုလ်၄ယောက်နဲ့အောက်ဖလတံဘုဂို၃ယောက်အဲ့မှာတိလရှိတဲ့ပုရုဇေ
ตีขาตีขาตีขาดีๆตีขาวุจิเสร็จแล้วเนาะตีขาตรงบ้านโตโกจิตแต่ตอจองเนี่ยตะดิบิเนาะบาเพลโลตะบิโลตีลาชิเนกุรุเซนเนโกตีขาโลขอตะเลตีขาตรงบ้านโกผิดจิเนโลตีลาตีขาตะมานีตีขาปัญญาตีขาโกผิดจิเนโลตะบิโลโลกุยโลอุเซนโกบาขอมะเลตีขาตรงบ้านโกตีขาอเกยด้วยตะบิโลโลก ดีละแลบ่เจ็บบ่ตมารีแลบ่ทูทองบ่เตียแลอ้าบ่ทุบกูซอยินดอติขะเซ็นแท้มาปาบ่ล่ะปาบ่ครับก้าวบ่ก้าวเนาะนี้เซ็นตะการะมะนี่ดูแลเนี่ยส่งกูซ้านี่ล่ะเนาะเน้ซ้องดอพุทธศาสนากัลยาณีณดีเซ็นแท้บ่าวลงจักเนี่ยตะบี้อยู่ตะบี้อยู่กูก็บ่แย่แล้วดาตะเมก็ฤอยู่จักดีนี่ดอกงามะเนี่ยโมเลยอรหันต์สงสารย่าดอกเบ้อะดอกงาติขะบ่กูเพี้ยงจิมาจิเม้เนาะดูน้องเปิ้นจัก เดี๋ยวดูโยโกสิติขอไปกูดีเวรีตะบ่โยโกสิตรอไอ้ชื่อเอาแท้กะตะบาบาตีละวันตาปุถุชนตุละติขะปกโกเวแมกะนะปกโกติขะปกโกเวเอาพระนะปกโกติขะปกโกเวบ่เนาะดากะแทกะระสกาตะชั่วแทกะระเล่มะคันว่าทะกะระ6ขึ้นนี่ล่ะบ่อย่าได้กิษะไม่ชื่อลาแกปาลีดอชื่อเด้เนาะทะกะระโหเล่มะคันบ่าวุสุเรปกโกนี่โกเดลีจะรุยะปาลีดอโกกะไล่เด้ ปฏิวาปาลีดอเด้ล่ะครับเกไตขันติติเตคาสะ
ပုဒ္ဓဇနကလျာဏကာသသိက္ခာတိတွေ့လားအဲ့မှာသိက္ခာသသိက္ခာပုဂ္ဂိုလ်ခုနှစ်ယောက်ရယ်ကလျာဏပုဒ္ဓဇနကလျာဏကာသပုဒ္ဓဇေကလျာဏပုဂ္ဂိုလ်ရယ်ပြေတော့နော်အဲကြောင့်ပါဠိတော်စကားကိုကရှိနေပါပြီနော်တက္ကရာလေးဆိုတာပါဠိတော်နဲ့မဆန့်ကျင်ပါဘူးဗျာပါဠိတော်နဲ့အညီပဲတက္ကရာဆိုတာဖွင့်ရတာပါနော်အဲဆိုရင်တို့ဒီဆောင်ပုဂ္ဂိုလ်ဒီကုန်းချုပ်လိုက်ပြီနံပါတ် 4 ဆောင်ပုဂ္ဂိုလ်များဆိုပါ229တဲ့အဲတော့ပြန်ပြောမယ် 229ခေါ်ပါသီလာတော့ခေါ်အာဒီဓမ္မစရိယာသီလာတော့ခေါ်တယ်အဲ့ဒီအာဒီဓမ္မစရိယာသီလာလို့ဘာကြောင့်ခေါ်တာလဲမယ်ကဓမ္မစရိယာဤအစာဘုရားအစာဖြစ်လို့နော်အဲ့တော့အချက်မှရှင်းပြခဲ့ပါပြီသောတာပန်ဖြစ်ခြင်းသီလာဖြစ်ခြင်းသီလာဖြစ်ခြင်းမှာမဖို့ရရနိုင်ပါဘူးဗျโอเคဒါဆိုရင်သီလနှစ်ပါးမှာတပါးပြီးပြီနော် အဒီသီလာကိုနှစ်မျိုးခွဲခဲ့တယ်မလားအာဒီဓမ္မစရိယာသီလာနဲ့အာဘိဓမ္မစာရိကသီလာအခုတပါးပြီးသွားပြီကဲနံပါတ်၅သွားမယ်နော်ဆန္ဒနာ၃နံပါတ်၅ကဲဆိုကြပါဦးခန္ဓာကဝဲခန္ဓာကဝဲအခြင်းမြတ်ဒုညမာရီကတော့ဝတ်လို့ဖတ်မှာဝတ်ဆိုရင်အဲ့ဒါမကိုက်ဘူးနော်ဘာသာနောက်ကအခြင်းမြတ်မြင်းနဲ့ကိုက်အောင်ဆိုရင်ဝတ်ထားလိုက်လားအဲ့တော့ခန္ဓာကဝဲအခြင်းမြတ်မှတ်လေပြီးဓမ္မဝ
င်ဘိဓမ္မာအဘိဓမ္မာဇာတိကသီလဆိုတာတဲ့မဟာဝါခန္ဓကသုလဝါခန္ဓကတို့၌လာသောဥပိ္ပဇာယဝေအာစရိယဝေအစရှိသောကျင့်ဝတ်တရားတို့သည်အာဓိဓမ္မစရိယကသီလဘောတွင်အယောင်တင်အမွဲတင်သီလဖြစ်ပေ၍အထွတ်အမြတ်ဖြစ်သောအကျင့်အာစာရဟုသောအနတ်သဘောကြောင့်အာဘိဓမ္မာဇာတိကသီလမည်မဟာဝါမလားမဟာဝါမတို့ခန္ဓကဘယ်နှခုလဲမဟာဝါမဆယ်ခုနော်မဟာခန္ဓကတို့ပါလေဥပဒရာခန္ဓကပဝရဏခန္ဓကဝတ္တမနာယိကစမခန္ဓကတို့ဘေတိစတို့ကတိနာတို့ဟလားအေးအေးအဲ့တော့ဆိုရကမဟာဝမာလာတဲ့ဝီဒီတွေဟုတ်ပြီနော်မဟာဝမာလာတဲ့ဝီဒီတွေစူလာဝမာလာတဲ့ဝီဒီတွေအဲ့ဒီမဟာဝစူလာဝမာလာတဲ့ဝီဒီတွေကိုဗာတိလာလို့ခေါ်မလဲအာဘိဓမ္မာသာရိကတိလာခေါ်ရဲနိုင်ပြီနိုင်ပြီနော်ဟို128တိလကိုတော့အာတိဓမ္မစရိကတိလမဟာဝါစုလာဝမလာတဲ့ဝိနည်းတွေကိုတော့အာဘိဓမ္မစရိကတိလဘာဖြစ်လို့အာဘိဓမ္မစရိကခေါ်တယ်လဲဆိုတော့အဲ့ပါရေးထားတာကြည့်လိုက်နော်အထွတ်အမြတ်ဖြစ်သောအကျင့်အာစရဟူသောအဲ့ကြောင့်ဖြစ်လားအဘိဓမ္မစရဆိုတော့ညက်တာနော်အဲ့တော့အထွတ်အမြတ်ဖြစ်သောအကျင့်အာစရဟူသောအဲ့ကြောင့်သမာဇာရဆိုတာအကျင့်မလားပေါ်လစ်တင်တာပေါ့နော်အခြေခံကဘာတိလာလဲ128တဲ့တိလာနော်အဲ့128တဲ့တိလာနဲ့မပြည့်စုံသေးဘူးစူလာဝါတို့မဟာဝါတို့မှလာတဲ့ဝိနည်းတွေအဲ့ဓာတွေကိုပါဖြစ်ဆွဲပြီးလိုက်နိုင်ရမယ်အမွတ်တင်တဲ့တိလာလို့ဆိုရရတော့နော်အဲ့ကြတို့ကဝိနည်း၅ချမ်းလုံးမှလာတဲ့တိလာကိုလိုက်နိုင်မှာပြည့်စုံမှာနော်အေးအဲ့တော့တိလာနှစ်မျိုးဟိုကျမ်းဂန်နေနဲ့ခွဲမဲ့ဆိုရင်ဟိုပါရာဇိကံပါဠိတော်ပါစိတ်ပါဠိတော်ကအာတိဓမ္မစရိကသီလပေါ့ဆူလံဝါတို့မဟာဝါတို့ကြတော့ပါလေအာဘိဓမ္မစရိကသီလပေါ့ဒီလိုခွဲရမှာဝိနည်းငါးချက်ပေါ့လေဟိုပရိဝါကြတော့အနစ်ချုပ်ပေါ့ပရိဝါပါဠိတော်ကြတော့လေအဲ့တော့အဲ့ဒီကျမ်းကိုလေးရေးထားပါလေဆရာကြီးကလေဥပတော်ဝိပင်္ဂပရိယာပန္နအာတိဓမ္မစရိယကံသိလားဥပတော်ဝိပင်္ဂပရိယာပန္နဆိုတာဝိနည်းငါးချက်မှာဘာပါဠိတော်လဲပါရာဇိကံပါဠိတော်ရဲ့ပါစိတ်ပါဠိတော်ရဲ့အဲပါရာဇိကံပါဠိတော်ပါစိတ်ပါဠိတော်မှာလာရှိတဲ့ဝိနည်းကိုဗာတိလာလို့ခေါ်အာတိဓမ္မစရိကတိလာလို့ခေါ်တယ်ဟိုသုလဝါမဟာဝါလာတဲ့ခန္ဓကဝတ္တပရိယာပန်နဲ့အဲ့ဒါကြတော့အာဘိဓမ္မစရိကကျမ်းကျုံးကပါလေဝိတ္တိပန်ဟုတ်ပြီနော်နောက်တစ်ခါအောက်ကတစ်ထောင်လေးပါသေးတယ်လောကုတ္တရာတိလာပင်မူကားတဲ့အနုတ္တရအဓိသီလပဲဒီဟုတ်တပည့်တော်တို့တာမန်ပုထုဇဉ်တွေကျင့်နေတဲ့သီလကိုတော့ခုနကဗာသီလခေါ်တယ်အဲအနုတ္တရမဟုတ်ဘူးအဓိသီလပဲအဓိသီလပဲခေါ်တယ်နော်တပည့်တော်ပုထုဇဉ်တွေကျင့်တဲ့သီလကိုအဓိသီလဟိုမက်ဖို့နဲ့ရှင်တဲ့သီလဟိုတောတာမန်ဖြစ်သွားပြီတဂရဂံဖြစ်သွားပြီအနာဂံယဟန္တာတွေကျင့်တဲ့လောကုတ္တရာသီလနော်လောကုတ္တရာသီလဒီပါလဲအနုတ္တရာသီလအနုတ္တရာသီလအနုတ္တရာအဓိသီလပေါ့နော်
ลกุตระตีละบ่เนาะลกุตระตีละโอ้มะเลบาโพเลบามาชื่อแต่ตีละบ่เนาะมะเลบาโพเลบามาชื่อแต่ตีละโกอนุตระอธิตีละดิโลขอละเออเนี่ยจะคนเดียวตีละผิดจริงอย่างเนี่ยปี้บีล่ะสรุปปี้บูเด้แกซ้ําโหสาบะยิงนําเบ็ด 6 ตุลาวารุมหาวารุมาละเนี่ยวินิเนี่ยไม่รู้บ่รู้จั่วแล้วเปล่าดิเนี่ยเกตราดิเนี่ยแหละเกมาตีละดิก็ปิปิสุโตไม่จริงเส้นได้คาจ่อเลยไอ้คาจ่อบาเซรอยะเปล่าเนาะอุปิสายะเวอาสริยะเวอาสาชีโตขันธกะเวอัจจินุโกปิสงสวาไม่จริงไหนดอกยังอาอาติปิมาสริกาตีละดิปิสงเนี่ยบ่ฮู้เด้วุฒันอัปริปุณณชื่อได้มะล่ะไม่ได้วุฒันอัปริปุณณดอตีละนาปริปุณณดิวุจิวงเหงก็ไม่จริงตีละปี่ล่ะไม่เปล่าล่ะ อาจารย์ดูบาจีท่านะสรุปอย่าบาเปียวตะเลยสรุปนัวเปี่ยวนัวจาแกโตอาจารย์อาจารย์ดาผิดเยดีตะชู่ไม่ปี้กูยินดิไม่ปี้อุเซนตะตรีปิกูดีเสียมาปี้นี่มั้ยเจ้าสอนตะเบียซีแลมาปี้นี่มั้ยอไมก็มาปี้นี่เลยส่วนแกตีละสัญญาละไม่สัญญาอยู่ล่ะสัญญาอยู่เนาะมิมิโกโกวินีโทบาเลยตีละสิบาเดโลวงคันเนเปียวนี่เลยส่วนเนาะตินาตนาจิ้วนี่ลบมาบ่ล่ะตะบะเบยเนาะ ตินาตนาจิ้วนี่ก็ไม่เลุ่ยอไมก้าวดาในตะเบียซิเล่ดาเนี่ยตันชีนี่ไม่ลุ่ยผู้เป็ดกว่านี่เลยสรุปว่าจริงดานัวเปี่ยวนัวจ้าฤดูเว้ยเนาะอะล่ะกวดดีกว่าจ้าฤดูขึ้นนี่มาเนาะอาจารย์นี่มาอิงกุฏโตปาลีรอจังกุปาลีสรุปว่าโตวัตตะไบกเวไบกูอาภิธรรมสารีกะธรรมอัปริปุริตวะอาดิธรรมสารีกะธรรมปริปุริตติดีตะทานะเวสติอาภิธรรมสารีกะธรรมโกอัปริปุริตวะไม่ผิดจริงเบ้เนี่ย อันนี้จะมาสิ่งกับตีนาโกผิดจริงเบ้เนี่ยไม่ใช่ไหนล่ะไม่ใช่ไหนอ่ะเราวุจิวงเงี้ยไม่ผิดจริงเบ้เนี่ยตีละสิ้นเจเดโซดาไม่ใช่ไหนบาบูเด้อุเซนเนาะชูชีเดียบจ้าชูก็ซาเปโลบาจีด่าเลยซาเปโลบาจีซาตาอาเจชินเนี่ยก็จะรออเชิงโกชินเอาเอ้อช่องโคเด้อตุ๊ยารีบุญญาเวสสะตันชินลงแต่เชิงสึกก็ช่องโคเด้อกูช่องแก่ดีช่องแก่ สาธุเจ็ดนี่แหละโหตะชาปี้น่ะเนาะโหสาธุเจ็ดนี่แหละสาธุเจ็ดนี่แหละแต่แล้วบ่รู้เนาะตะชาว่าแหละปี้กูปี้น่ะสาธุเจ็ดน่ะมันบ่ตั้วควยวีไอ้นี่ล่ะเนาะนี่ก็เอามาวินไอ้โหธรรมะตาตนาลิงกะละจองเอามาวินไอ้ไม่ไงอยู่มาตั้วไอ้เลยเนาะว่าไอ้นี่ล่ะดิอะไรจะเราปี้น่ะไอ้တော့ปี้เนี่ยปกูแหละตีละสัญญะโบไม่ใช่ไหนบ่าวเนาะอะมาเซรอยมายี้ท่าบาเลยโทผู้อัจฉินโตกูเนี่ยตัดจาวิริยะน้องจาตอ นุ่งเนี่ยตัวตีละนุ่งเนี่ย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 อันนี้เลยไอ้เนาะตีละกูพิจิตรเนี่ยปกติเนี่ยตัดจากอาเขาอย่างแบบวิริยะอาเขาคุณน่ะเพื่อตัวพิจิตรเนี่ยปกติเลยจิตรเนี่ยปกติว่าวิริยะไม่ใช่ลูกศิษย์ละไม่ใช่ครับวิริยะไม่ใช่มันลอยอยู่ว่าตีละสิ่งนี้มาบ้างละไม่ใช่ครับเอ๊ะแต่ชีอาเมเนสิเนี่ยเปล่าไม่ตัวเองก็ตัวเองสิ่งเล็กพงตัวเองจันได้แต่ชีมันยังจีได้เนาะไอ้เนาะตัดจากเดียววิริยะเดียอาเขาไม่รู้เลยเปล
بين ويدو شاديانا تدا ويديا نجا ويديا تشي لودو سيبي مشيجا بابودي فضولي تدا ويديا تدا لما تشي نيا دو شودو عدي المسيحيه كابتن كابتن لغا تمتا كابتا لو يبدو كابتا لونا لغا سيبي مشيجا تياتي سيلي مشي لغا ويعبد انا ويعبد سيادما ويعبد انا لوشي مشي تدا ويديا غو تو تاو يي โทวุจิโนကိုဖြစ်ခြင်းနိုင်တော်သူတို့တီမူကအာတိညမစိတဲ့ကတိတ်ခါဘုရုံနိုင်လေခေမမရှိကြကုန်တထာကောင်းရင်ဝိရိယကောင်းရင်ဝိယာဝဇ္ဇလုံးမဲ့တန်ရှင်းနေလုံးမဲနော်အဲ့လိုဆိုလို့ရှိရင်ဦးနေရတဲ့ခွန်းတဲ့တီလာနဲ့သူ့တက်ကခက်ခဲလားခက်ပါဘူးအဲ့တော့ဆိုလိုတာကတထာဝိရိယကောင်းတဲ့ပုဂ္ဂိုလ်အတွက်တီလာသည်ဝယ်လာခက်လားခက်ပါဘူးတထာဝိရိယနေတဲ့ပုဂ္ဂိုလ်အတွက်ဆိုရင်ခက်ပါတယ
نيلان جاجا تيمو دا لوئي ويريا أدرما ككامو بشي جاغو تدا ويريا شيلان بغوغا دو دينا سبدي ناينا ويبتنا كمتاني ولا آتو ناي باره دو دوغارو ماما كنغن تيمو دا لوري آتو بغا مكبو تدا نا ويريا فاسو يدويرو دي تيلا أجاو بيبابي نو ဒီဒီလာမနမျိုးရှိ
سلاوا مهامالاره ويني بيلاريكو أبيت ما داريكا بيلاره نخلونو بسيجي ما تيلا سنجد بسي بامه ما بوني بعو لوجيني تيلا جيما جابامه همينا أوكي ديبا سامي نالي ناي براشي بيله شديد نه وسامي نيا بيله كي سامي نالي سامي خني كسلان تما بدي شباشي อธิติลาเตขาปิปิสรอธิสิทธาเตขาเตขาต้องมาจองก็นี่ล่ะเนาะเตขาต้องมาจองว่าอะกูอธิติลาเตขาปิตัวไปอธิสิทธาเตขาวิปัตตนาอิอาชีปาฏะဖြစ်တော့อาชีปาฏะဆိုတာအခြေခံပြောတာวิปัตตนาရဲ့အခြေခံဖြစ်တဲ့ပထမဇန်တမဘတ်ဒုတိယဇန်တမဘတ်တတိယဇန်သတ္တရဇန်ပသမဇန်เนาะတဘာပဲဖြစ်ပါအဲ့ဒါကိုအဓိစိတ်တာတိခါလို့ခေါ်တယ်ဟိုမဲကုတ်ဇန်တွေမလိုက်တာ ရူပဇံနဲ့အရူပဇံနဲ့ရူပဇံအရူပဇံကိုအတ္တိစိတ်တာတိခါလို့ခေါ်တယ်ဒါပေမဲ့ဇံအလုံးကိုအတ္တိစိတ်တာတိခါလို့ခေါ်သလားဆိုတော့မဟုတ်ဘူးသူကဟိုသာသနာ့ဘာကာလမှာယသိတွေအားထုတ်တဲ့ဇံတွေကိုအတ္တိစိတ်တာတိခါလို့မခေါ်ဘူးဝိပဿနာအားထုတ်မှုအတွက်တမာတိကိုထူထောင်တာဆိုရင်အဲ့တမာတိသည်အတ္တိစိတ်တာတိခါအဲ့ကြောင့်ရှင်းပါစကားလေးတစ်ခုခံထားတယ်ဝိပဿနာဤအခြေခံဖြစ်တော့ဟုတ်ပြီနော် ဆိုတော့ဒီလိုပြပထမဇံကိုဝင်စားလိုက်တယ်ပြီးအဲ့ဒီပထမဇံကိုပဲဖြစ်ဖြစ်ဝိစားဒုက္ခနဲ့ဝိပဿနာပြန်ရှုတယ်အဲ့လိုဆိုရင်အဲ့ဒီပထမဇံသည်အတ္တိစိတ်တာသိခါဟုတ်ပြီနော်အဲ့တော့ဝိပဿနာအာထုတ်မှုအတွက်ဇံဝင်စားတဲ့ဇံမျိုးကိုအတ္တိစိတ်တာသိခါဟိုသာသနာ့ဘာကာလမှာဝိပဿနာမရှိဘဲနဲ့အာထုတ်တဲ့ဇံတွေကိုတော့မခေါ်ဘူးနော်ရိုးရိုးတမာတိပဲခေါ်တယ်အတ္တိစိတ်တာသိခါလို
อนุตตระอธิสิทธาไตฆาอะจะปาราสิกะตะกะระมาจังโกปาบาเนาะวิปัตตนาปาระแกปัตนาอัฏฐะตมะปัตติไสตะอธิสิทธานี่โหสัตติปาราสิกะตะกะระเนาะจังโกปาอะสิโตอธิสิทธาไตฆาแลปี้ๆแกนะเบ็ดชิสไลมาวิปัตตนาตองแดวิปัตตนาตองแดวิปัตตนาเนี่ยบ่เนาะเนาะแม่ญญ์ผู้ญญ์อะห่าโกอธิปัญญาโหลขอเลย วิปัตตนาตองแดสรากอเนสาทุกข์อนัตตาอเนสาทุกข์อนัตตาชุญญะ3ขุอะจังอเนสานุปัตตนาญญ์เดุขานุปัตตนาญญ์อนัตตานุปัตตนาญญ์3บาติละกาปัญญ์4บาผุญญ์4บาติละกาอธิปัญญาไตฆามีอะแล้ววิปัตตนาญญ์นี่ปัญญ์ผุญญ์นี่ก็อธิปัญญาโพธิปัญญ์4บาผุญญ์4บาติมิมิแท้ลုံต่ออัตถญญ์ลายันไม่ရှိไปတော့จังอนุตตระอธิปัญญาโหลขอเลยอนุตตระสรากะ ตีละมาเว้ยพี่ๆตมาติมาเว้ยพี่ๆปัญญามาพี่ๆโลกุตตระอัปปันยิบาขอเลยอนุตตระอนุตตระขอเนาะจังโกติลักษณาการะปริสิทธะแกปัณณวิปัตตนาญาณเนี่ยอธิปัญญาฤาษีเนาะอเนสาทุกขะอนัตตาโหลลักษณะ3ดันโกชุบัดနေတဲ့วิปัตตนาปัญญาโกบาปัญญาโหลขอมั้ยอธิปัญญาขอเออดิบิโลยะหันดอมยาติอธิตีละโหลขอเนี่ย 29ตีละวินีชาวะมหาวาบาลาเนี่ยวินีฤาษีโกทุรองยะมั้ย วิปัตตนาฤาษีโกปัญญาอัธรยะมั้ยอะแล้วสรุปโดยเราญะหันดอมยาติเนาะพญาอัจฉิญเยตาธนาต้องแยกโกท้านส่องนี่ล่ะဖြစ်ပါတယ်เนาะตาธนาต้องแยกโกท้านส่องมาครับแกนัมเบอร์9สไลด์บางไตฆาโลลาไตฆาโลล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 าโ
ตีฆาตามาพะยามาเนาะตีลาตีฆาตมารีตีฆาปัญญาตีฆาโกลูลาได้ปกปู่พะยาอิสีอามิตาริโกตะมัดได้ปกปู่พะยาเสริญชินญาเนาะลิซีเปตละตีฆาตามาหูดอบ้องนายลิซีอัจฉะชิเปตละตีลาโกชินญาโนเนตีฆาตามาตีลาตามารีปัญญาโกลูลาได้ปกปู่ตีดอตีฆาตีขีตองกาเมดีไอสติติตีฆาตามอหูปิววุจุสุญาเนาะตีฆาตองมาโกจินชินนาอโลชิตุ ยกคู่บวชนายเนี่ยปะโสแกมีเนาะไตขาตองมาโนก็ป้องย่องออกจิ่จั่นโลดอสันดะอุตตาหะตีนทวินชินิดอปกโกก็ไตขากามาปกโกโซดีนี้คิดเนาะพุ่งจีดิเปลี่ยนเนาะมุ่ยเนาะยี้ดาตุยดาฮล่ะพุ่งจีดิเปลี่ยนเนาะมุโลจิโหโหลิสีปะตะละไตขากามายี้ดอมุ่ยยี้จาดาเนาะโหปะสันไกเสร็จเลยตอดเนี่ยพุ่งจีแลลิสีปะตะละไตขากามาผิดบ่าดาเด้
أبي أتانا نبينا مولا بوني لا تنا مولوجي نزيب دنا تيكا كابا في دارا شاشة جيرا تبيري أي نو تلا دماري بينيا غو لولا دو شيجين دو غو بقولة تيكا كابا أي نو يكو كالا نعوغا نه دي تلا تيكا نايتا تيكا كابا في نانجاي تلا مناجيا بيريا تبيرو ساتي نيكا دعانا تري جوا تنيكا دوميا غا ساتي نا دوميا غا غاروا ساتي نا بي ويني ملوغو တရားထိုင်ကြမလို့ဘူးထားလာရတာတိလာလည်းမကျင့်ဘူးတမာရီလည်းမထူတော်တော့ဘူးဝိပဿနာလည်းအာမထုတ်တော့ဘူးလက်ဒီစရိုက်တဲ့တုန်းကတောင်မှနော်ဟိုအဓိတိလာတိခါနိုင်တာတိခါကာမဖြစ်နိုင်ကြည်တယ်တိလာကိုတော့ဖြစ်ကျင်ကြတယ်ဟိုတမနာဝိပဿနာအထုတ်တာနေကြပုံကြတယ်နော်အကြောင်းဆရာတော်ကြီးကသုခိတုံးကအဓိတိလာတိခါဆိုလို့ရှိရင်အဓိတိလာတိခါတမျိုးကိုဒါကျင့်ကြအထုတ်ကြတယ်အဓိတိလာတိခါမှာလည်းပဲအာဘက်တင့်တ
ဒါဆယ်ရွေးလေးတစ်ခါတည်းရှိနေပြီနော်ဆယ်ရွေးလေးတစ်ခါတည်းကတရားထိုင်တာတွေတော်တော်လေးအားနေနေပြီဒီနေ့ကစားတဲ့နိုင်ပါဆိုတော်တော်လေးကိုအားနေပါတယ်နော်အားငါတို့ကစားပြီးနိုင်ပဲတရားမလိုပါဘူးဆိုပြီးတော့တော်တော်များပေးကြတယ်တကယ်တော့နော်ပင်ကြီးကျင့်ကျင့်ရင်ပင်နော်အတင်းနဲ့ပင်ကြီးတရားနဲ့ကျင့်ကျင့်တရားဟာခွဲမမြင်ရဘူးတွဲမြင်ရမှာငါတို့တင်နေတဲ့စာတွေငါတို့ကြည့်ရမှာဆိုတဲ့အသိစိတ
อ่ามูบะผิดอูตะตะบ่ฮู้อ๋องแล้วแม่ย่าตะตะบ่ฮู้เจ้บ่ตีนี่ล่ะสุดาเลยบ่อธิเสธนี่วินเสธขึ้นเลยทีนี้คือก็อะหลุบ่มีเนาะอ่าสามวันอ๋องบ่แจ่ดาเว้เจี้ยนก็บ่เนาะบ่ตีดอกบ่เนาะอะหลุผิดตัวละอะแล้วเซโรจี้ตะตะมากระเดะก็อะหลุผิดนี่ล่ะเนาะอะแล้วตะเมียวตีลาก็แล้วเจี้ยนแม้ตีลามาแล้วแม้โหอาเบ็ดเต็นดีอาเบ็ดติกาอาเบ็ดเต็นหาดิบ่กะอูวุจิวงเงินดิก็บ่เจี้ยนแม้เนาะเซโรจี้ดิมา
ဒီစိတ်ဓာတ်သာသနာနဲ့ပညာသာသနာတို့ဤကွယ်ပရာကွယ်ပကြောင့်တရားတို့ကိုလိုက်စားမွေးမြူရေးနေကြတော့အခါဖြစ်ရေဒုရနေခိတ္တပြုရေနော်ခါကြဤတမာရိနဲ့ပညာကိုအာမထုတ်တော့ဘူးအဲ့တော့သာသနာပလို့ဖြစ်နေပြီတဲ့ဟုတ်လားဒါဖျားသာသနာနဲ့ကြုံနေရပြီမဲ့တမာရိတွေမထူထောင်တော့ဘူးဘုရားတရားတွေကိုအာမထုတ်တော့ဘူးဆိုရင် ဒီစိတ်ဓာတ်သာသနာအတိပညာသာသနာကိုယ်ရမကြွယ်ဘူးလားမကြွယ်ပါဘူးသာသနာကွယ်တယ်ဆိုတာမကြင်တာပြောတာနော်တီလာတွေကိုမကြင်ဘာသာသနာကွယ်ပြီလဲတီလာသာသနာကွယ်ပြီတမာရီတွေအာမထုတ်ရင်တမာရီသာသနာကွယ်ပြီပညာတွေကိုအာမထုတ်ရင်ပညာသာသနာကွယ်ပြီအဲ့တော့သာသနာကွယ်တယ်ဆိုတာရှင်းရှင်းလေးပဲမကြင်တာကိုပြောတာနားလဲလားအဲ့တော့သာသနာကွယ်တယ်သာသနာကွယ်တယ်ဆိုတာမကြင်တာကိုပြောသူများကိုမပြောနဲ့ကို
ကိုအာမရဟုဆိုရင်တပည့်တော်တွေတန်တမမာသာသနာကွယ်ပြီလဲပညာသာသနာကွယ်ပြီတပည့်တော်တို့ဒီတမထားတွေအာမထုတ်ကိုတမထားတွေမထူတော်မှုဆိုရင်သာသနာသာသနာကွယ်ပြီဝိနည်းတွေလဲမလေးစားမလိုက်နာမှုဆိုရင်သာသနာသာသနာအဲအဲ့ဒါကြောင့်မိမိတန်တမအရင်ဆုံးသီလတမာတိပညာရှိအောင်လုပ်ဒီမှာပညာတန်တမရှိအောင်လုပ်အဲ့ဒါသာသနာပြုတာနော်ဒီနေ့ခေတ်ကသာသနာပြုရလွယ်နေတာ ဖျားတဲတာကြောက်ဆုံးတာကိုပဲတာသနာပြုလုပ်နေတာနော်တရားတောက်ကုဒါရီဆောက်တဲ့လမ်းတွေထောက်တဲ့ဒါရတာသနာပြုလုပ်နေကြတာမဟုတ်ဘူးတကယ်တော့ကိုယ်ရင်ထဲမှာသီလတမာတိပညာရှိအောင်လုပ်ရမှာအဲ့ဒါသာသနာပြုတာပဲနော်ဒါဆိုတော့ဒီမှာပြောထားရဲ့နော်တာသနာပဒုံဤကွယ်ရတာသနာတို့ဤမဆိုရင်နော်တာသနာတို့ဤကွယ်ပရာကွယ်ပကြောင်းတရားတို့ကိုလိုက်စားမွေးမြူနေကြတော့ခါပြည့်ဒီနေ့ခေတ်ဒါဆယ်တို့ဤတစ်
ဟောတာတွေစေကုတာတွေတရားတွေစေနေရတရားတွေနဲ့အချင်းကုန်နေရဖုန်းနေနော်ဘုရောလုံးလုံးဝိဇာလုံးလုံးချင်းကုန်နေကြတာတိဒါလည်းမဟုတ်တမာတိလည်းမဟုတ်ပညာလည်းမဟုတ်တတိပုဇာတတိပုဇာတတိပုဇာမယ်နော်ထိုတိခါသာသနာနှစ်ပါးတို့ဤကွယ်ပါရာကွယ်ပါကြောင့်တရားဆိုဒီမှာဆိုလို့တစ်ချက်တယ်နော်သာသနာကွယ်ကြောင့်တရားဆိုတာဘာလဲစေတောဝိနိဗ္ဗဒတရားငါးပါး လာဘတက္ကရာတိလောကရုဏညိကဲ့သောတဏ္ဍာတရားစုပဲဒီလက်လာပါးတွေနောက်ကိုလိုက်နေမယ်ခုံကြော်ဆုံးနောက်ကိုလိုက်နေမယ်ဆိုရင်ဝိနည်းနဲ့မညီတာတွေလောက်ပါပေါ့နော်လက်ရည်ပြီးရောဆိုတော့ကုလဒုသနာမိစ္ဆာစီဝါတွေလောက်ကြမယ်လေနောက်တမထာတွေလည်းအဘိဓမ္မာဝိပဿနာတွေလည်းအဘိဓမ္မာဝ
အဲ့တော့ဂုံဒီလက်တင်နာမည်ကျောင်းမှုတွေကိုလိုက်ရင်တော့တီလာတွေကိုစုခွာမိမယ်တမာတိတွေကိုစုခွာမိမယ်ပညာတွေကိုစုခွာမိမယ်အဲ့ဒါသာသနာကွယ်ရာကွယ်ကြောင်းပဲတဲ့နော်အောက်မှာလည်းဆယ်တော့ဆက်ရေးထားသေးတယ်သာသနာကွယ်ကြောင်းတရားငါးပါးကိုလေဆယ်တော့အကျယ်ရှင်းထားပါတော့ဒါပေမဲ့အဲ့ဒါလက်ဖြင့်ကြပါဆက်ပြောကြအောင်နော်သာသနာကွယ်ကြောင်းတရားငါးပါးကဲစာဝသိအောင် ဒီနေ့သာလေဒီသာလေဒီဒီသာသနာသာကြေကြံအပါကြံအထာကြံကိုပေးရမည်ယေဇဇေကြံကိုတော့ကြံသုံးပါးကြံလည်းပေးရမည်သခါပြောကြရရဲ့ခြင်းခေါ်ကြရှိတဲ့အားကြံမှာပါကိုပေးရမည် သာရိသမုဒိညာအယေကြောင့်ပေးရမည်ပြည့်စုံစွာယောနောမြေဘဗျာလည်းပေးရမည်သင်္ကြန်များကိုပကယ်လို့ဘုရားသင်္ကြန်များကိုပေးပါကဘုရားမြေမှာစေဝိသံသဝန္ဒေယောသာသိသာဣဇေယသင်္ခါကရုံပြု ဒါနနာဇောယောဂဓမ္မဝိရဇောဂဝိရယတမောဝရတိယအယောဂဓမ္မဝိဇမဝိရဇောဂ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 
Gracias.